ລ່າສຸດໃນຖ້ຳເລີ່ມບໍ່ປອດໄພແລ້ວພີ່ນ້ອງ. ຄລິບນີ້ບອກວ່າດິນຖະຫຼົ່ມເມື່ອ 4 ໂມງທີ່ຜ່ານມາພີ່ນ້ອງ. ດຽວເຄນຈະເປີດຄລິບໃຫ້ພີ່ນ້ອງຟັງ. ອອກມາ ອອກມາ ດິນຖະຫຼົ່ມ ດິນຖະຫຼົ່ມ ປອດໄພໃຊ່ໄໝ? ຖະຫຼົ່ມທາງໄຫນ? ດິນຖະຫຼົ່ມທາງໄຫນອະ? ທາງເຂົ້າເຫລອ? ມິດເລີຍ ມິດເລີຍ ມິດເລີຍບໍ? ດິນຖະຫຼົ່ມ ດິນຖະຫຼົ່ມ ອອກມາ ອອກມາ. ຄືໃນຖ້ຳນີ້ເລີ່ມບໍ່ປອດໄພພີ່ນ້ອງ. ເຫັນໃຈຮີໂຣຂອງພວກເຮົາ ເຫັນໃຈເຈົ້າໜ້າທີ່ກູ້ໄພເພິ່ນອີ່ຫຼີພີ່ນ້ອງ. ຄືບໍ່ສາມາດທີ່ຈະຄືບຄານເຂົ້າໄປຫາສອງຄົນນັ້ນໄດ້ແມ້ແຕ່ນິດດຽວພີ່ນ້ອງ. ຈະເຂົ້າໄປມື້ໃດເລີ່ມມີອຸປະສັກນັ້ນທັນທີ. ແລ້ວມາຟັງຄົນທີ່ທຳງານຈິງຢູ່ໜ້າຖ້ຳພີ່ນ້ອງ ວ່າເພິ່ນມີຄວາມຄິດແບບໃດ. ນີ້ລ່າສຸດຈາກເພຈຄຸນຊາຍເລັງ ສຸລາສາດ ຖ້າອ່ານຜິດກໍຂໍອະໄພ. ເພິ່ນບອກວ່າເຮົາບໍ່ສາມາດຊ່ອຍຊີວິດຄົນອື່ນໄດ້ ດ້ວຍການສູນເສຍຊີວິດເພີ່ມຂຶ້ນອີກ. ມັນສຸດຍອດຈິງໆ. ເລື່ອງລາວມັນບົ່ງບອກຄວາມຮູ້ດ້ວຍນ້ຳຕາ. ໃຜເຫັນຄລິບນີ້ຂໍຫົວໃຈຄົນລະໜຶ່ງດວງ, ຂໍແຊຄົນລະແຊພີ່ນ້ອງ ເພື່ອສົ່ງກຳລັງໃຈໃຫ້ກັບທີມກູ້ໄພ, ເຈົ້າໜ້າທີ່ທຸກຄົນທີ່ປະຕິບັດງານຢູ່ໜ້າງານພີ່ນ້ອງ. ຄືຄວາມສ່ຽງນີ້ບໍ່ຕ້ອງເວົ້າເຖິງພີ່ນ້ອງ. ທຸກວິນາທີຄືຊີວິດ. ຂໍກຳລັງໃຈ, ສົ່ງກຳລັງໃຈໃຫ້ພວກເພິ່ນແດ່ພີ່ນ້ອງ.